ܫܠܡܐ ܠܘܟܘܢ، ܡܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12 ܝܘܠܦܢܐ، ܕܪܫܐ ܕ16. ܐܕܝܐ ܒܫܩܠܚ ܦܣܘܩܐ ܬܠܝܬܝܐ، ܚܕ ܡܢ ܦܣܘܩ̈ܐ ܐܣܣܝ̈ܐ ܝܠܗ ܓܘ ܡܠܘܐܐ ܕܡܢܝܘܬܐ ܘܐܦ ܗܘ ܝܠܗ ܣܪܥܦܬܐ. ܚܕ ܡܢ ܢܗܪܬܐ ܙܥܘܪܬܐ ܪܫ ܣܪܥܦܬܐ ܒܫܩܠܚ ܠܗ ܒܐܘܪܚܐ ܕܡܝܕܥܬܐ، ܘܚܪܬܐ ܒܫܩܠܚ ܡܠܘܐܐ ܕܬܪܝ ܒܫܩܠܚ قوانين ܕܣܪܥܦܬܐ ܡܥܡܩܚ ܚܕ ܓܒܢܝ ܒܘܫ ܪܒܐ. ܡܝܕܥܬܐ ܕܣܪܥܦܬܐ ܡܘܕܝ ܝܠܗ؟ ܩܕܡܝܐ ܒܫܩܠܚ ܓܢܝܬܐ. ܓܢܝܬܐ، ܓܒܐ ܕܢܘܩܙܐ ܟܫܘܝ C، ܡܘܕܝ ܫܘܝ؟ ܫܩܝܠܚ ܗܘܐ ܗܠ ܐܕܝܘܡ ܐܘܐ ܓܢܝܬܐ ܕܐܟܝ ܫܩܠܚ ܗܘܐ ܠܗ، مثلا، ܗܘܐ ܗܘܐ ܠܢ ܐܚܢܝ ܐܟܐ ܚܕ ܢܘܩܙܐ P، ܚܕ ܢܘܩܙܐ ܐܟܐ Q، ܐܘܐ ܡܡܛܢ، ܐܘܐ ܝܡܪܚ ܫܡܐ ܕܝܗ قاطوعة. ܐܘܐ ܝܡܪܚ قاطوعة. ܡܡܛܢ ܦܠܓܐ ܕܝܗ ܐܦ ܗܘ ܦܝܫܐ ܠܝ قاطوعة. ܪܒܐ، ܪܒܐ، ܪܒܐ ܡܩܪܒܢ P ܦܝܫܐ ܠܢ ܐܘܐ، ܐܘܐ ܫܡܐ ܕܝܗ ܝܠܗ ܡܓܝܫܢܐ. ܐܘܐ ܫܡܐ ܕܝܗ ܦܝܫܐ ܡܓܝܫܢܐ. ܓܢܝܬܐ ܕܐܘܐ ܡܓܝܫܢܐ ܡܘܕܝ ܫܘܝ؟ ܓܢܝܬܐ ܕܐܘܐ ܡܓܝܫܢܐ ܕܝܠܗ ܒܝܢ P ܠQ، Q ܝܠܗ ܨܝܐ ܠܦܠܓܐ، ܘܠܐ ܨܝܐ ܠܦܠܓܐ، ܘܠܐ ܩܪܒܐ ܩܪܒܐ، Q ܪܒܐ ܘܠܐ ܩܪܒܐ P. ܓܢܝܬܐ ܕܐܘܐ ܡܓܝܫܢܐ ܡܐ ܫܘܝ؟ ܫܘܝ F. Y ܬܪܝ، ܐܘܐ ܚܘܪܘ مثلا ܐܢ ܐܡܪܢ ܗܘܐ ܠܗ ܐܘܐ ܝܠܗ C ܒFC، ܐܟܐ ܦܝܫܐ ܐܘܐ Q ܦܝܫܐ C ܝܬܝܪ delta X، ܘFC ܝܬܝܪ delta X. ܦܝܫܐ ܗܕܟܐ ܓܕ ܩܪܒ ܪܒܐ ܪܒܐ ܒܕܝܗ. ܦܝܫܐ Y ܬܪܝ ܒܨܪ Y ܚܕ، ܥܠ X ܬܪܝ ܒܨܪ X ܚܕ. Y ܬܪܝ ܒܨܪ Y ܚܕ، ܝܥܢܝ ܦܝܫܐ FC ܝܬܝܪ delta X ܒܨܪ FC. ܚܘܪܘ ܐܘܐ ܐܡܪܢ P، ܟܡܐ ܝܠܗ P؟ ܝܠܗ C ܒFC. ܘQ ܐܡܪܢ ܟܡܐ ܝܠܗ؟ ܐܡܪܢ C ܝܬܝܪ delta X، ܘFC ܝܬܝܪ delta X. ܕܝܠܗ ܓܢܝܬܐ ܫܩܠ ܠܗ، ܓܢܝܬܐ ܡܘܕܝ ܫܘܝ؟ Y ܬܪܝ ܒܨܪ Y ܚܕ، FC ܝܬܝܪ delta X ܒܨܪ FC، ܥܠ delta، ܥܠ C ܝܬܝܪ delta X، ܚܘܪܘ C ܝܬܝܪ delta X ܒܨܪ C، C ܒܬ ܐܙܠ ܡܢ C ܦܝܫܐ ܠܢ ܒܣ delta X، ܦܝܫܐ FC ܝܬܝܪ delta X ܒܨܪ FC ܥܠ delta X. ܒܣ ܡܘܕܝ ܐܡܝܪܐ ܠܢ ܐܚܢܝ؟ ܠܐ ܕقاطوعة، ܠܐ ܒܥܝܚ قاطوعة، ܒܥܝܚ ܡܓܝܫܢܐ، ܡܓܝܫܢܐ Q ܪܒܐ ܘܠܐ ܩܪܒܐ P. ܐܝ Q ܪܒܐ ܩܪܒܐ P، ܣܘܟܠܐ ܕܝܗ delta X، ܐܟܐ مثلا ܐܝܐ delta X ܝܠܗ ܡܐܟܐ ܗܠ ܐܟܐ. ܦܝܫܐ ܟܦܠܓܐ ܘܠܐ ܦܝܫܐ ܐܝܐ delta X. ܘܠܐ ܒܘܫ ܩܪܒܐ ܘܠܐ ܦܝܫܐ. ܐܝܓܗ ܕP ܪܒܐ ܪܒܐ ܩܪܒܢܐ ܒQ، delta X ܗܘܠܗ ܩܪܒܘܢܐ ܒܨܝܦܪ. Delta X ܗܘܠܗ ܩܪܒܘܢܐ ܒܨܝܦܪ، ܐܘܐ ܦܝܫܐ ܫܡܐ ܕܝܗ ܡܓܝܫܢܐ. ܕܝܗ ܐܘܐ ܫܡܐ ܕܝܗ قاطوعة ܝܠܗ. ܐܘܐ ܫܡܐ ܕܝܗ قاطوعة ܝܠܗ، ܐܘܐ ܫܡܐ ܕܝܗ قاطوعة ܝܠܗ. ܐܘܐ ܕܝܠܗ ܪܒܐ ܪܒܐ Q ܩܪܒܐ P، ܗܘ ܫܡܐ ܕܝܗ ܦܝܫܐ ܡܓܝܫܢܐ. ܓܢܝܬܐ ܕܐܘܐ ܡܓܝܫܢܐ ܡܘܕܝ ܫܘܝ؟ FC ܝܬܝܪ delta X ܒܨܪ FC، Y ܬܪܝ ܒܨܪ Y ܚܕ، ܥܠ X ܬܪܝ ܒܨܪ X ܚܕ، ܐܡܪܢ C ܒܬ ܐܙܠ ܡܢ C ܦܝܫܐ ܠܢ ܒܣ delta X، ܐܝܡܢ delta X ܩܪܒܢܐ ܒܨܝܦܪ، ܐܝܐ ܝܡܪܚ ܠܗ ܫܡܐ ܕܝܗ ܡܝܕܥܬܐ، ܡܝܕܥܬܐ ܕܓܢܝܬܐ ܝܢ ܡܝܕܥܬܐ ܕܣܪܥܦܬܐ، لأنه ܕܝܗ ܒܬܨܪܚ ܠܗ ܕܐܡܪܚ ܓܢܝܬܐ ܫܘܝ ܣܪܥܦܬܐ. ܗܘܠܗ ܐܟܐ ܡܝܕܥܬܐ ܕܣܪܥܦܬܐ ܡܐܟ ܐܡܪܐ ܒܐܡܪܚ F ܡܬܩܒܠܢܬܐ ܝܠܗ ܠܣܪܥܦܬܐ ܓܒܐ ܕX ܫܘܝ C، ܐܢ ܓܢܝܬܐ ܕܝܗ ܗܘܝܐ ܝܕܥܬܐ ܓܒܐ ܕC، ܐܢ ܓܢܝܬܐ ܝܕܥܬܐ ܬܡܐ ܡܬܩܒܠܢܬܐ ܠܣܪܥܦܬܐ ܝܠܗ. ܐܢ F ܗܘܝܐ ܡܬܩܒܠܢܬܐ ܠܣܪܥܦܬܐ ܓܒܐ ܕܟܠ ܢܘܩܙܐ ܕܝܗ، ܢܘܩܙܐ ܕܓܘ ܓܓܠܐ ܕܝܗ، ܘܒܝܗܒܚ ܠܗ ܪܡܙܐ ܕF فتحة ܕܗܝ ܡܬܩܒܠܢܬܐ ܠܣܪܥܦܬܐ، ܠܡܥܒܪܬܐ ܠܣܪܥܦܬܐ ܕF، ܒܗܘܐ ܕܐܡܪܢ. ܒܗܘܐ F فتحة X ܫܘܝ limit، ܐܢܐ ܠܐ ܝܠܗ ܟܬܒܐ. Limit F، ܐܟܐ ܓܒܐ ܕܟܠ ܢܘܩܙܐ، ܠܐ ܒܣ ܓܒܐ ܕC، X ܝܬܝܪ delta X ܒܨܪ FX ܥܠ delta X، ܐܝܡܢ delta X ܩܪܒܢܐ ܒܨܝܦܪ. ܐܝܐ ܝܡܪܚ ܠܗ ܣܪܥܦܬܐ ܓܒܐ ܕܟܠ ܢܘܩܙܐ. ܘܐܝܐ ܒܣ ܓܒܐ ܕC ܕܓܢܝܬܐ، ܘܒܝܕܥܝ ܠܢ ܓܝ معنى ܕܓܢܝܬܐ ܡܘܕܝ ܝܠܗ ܣܘܟܠܐ ܕܝܗ، ܗܪ ܝܠܗ ܣܪܥܦܬܐ، بمعنى ܐܝܐ ܡܨܢ ܐܡܪܢ ܕܝܢ ܒܬܪ ܡܦܠܚ ܠܝ ܪܡܙܐ ܕܐܘܐ ܪܡܙܐ، ܐܝܐ ܝܠܗ ܣܪܥܦܬܐ ܓܒܐ ܕC ܠܐ ܓܒܐ ܕX، ܐܟܐ ܒܣ ܓܒܐ ܕC. ܣܪܥܦܬܐ ܓܒܐ ܕC ܘܐܟܐ ܣܪܥܦܬܐ ܓܒܐ ܕܟܠ X. ܐܝܟ ܕܗܝ ܡܬܩܒܠܢܬܐ ܣܪܥܦܬܐ ܓܒܐ ܕܟܠ ܚܕ ܢܘܩܙܐ. ܐܝܡܢ ܦܠܚܚ ܐܢܐ ܪܡܙܐ، ܡܐ ܦܠܚܚ ܐܢܐ ܪܡܙܐ ܩܐ ܣܪܥܦܬܐ، ܡܐ ܦܠܚܚ ܪܡܙܐ ܠܡܥܒܪܬܐ ܥܠ ܣܪܥܦܬܐ ܕܐܬܐ. ܐܢܐ ܪܡܙܐ ܡܐ ܦܠܚܚ، ܚܕ ܡܢܝܗܝ ܡܐ ܦܠܚܚ ܠܗ ܩܡ ܚܕܟܡܐ ܝܠܗ F فتحة X، ܐܝܐ ܚܕ. ܚܕ ܐܚܪܢܐ ܒܠܟܐ ܕܐܡܪܚ Y فتحة. ܚܕ ܥܕܢܐ ܐܚܪܬܐ ܕܐܡܪܚ ܗܢܝ dy ܥܠ dx. ܐܢܐ ܐܝ ܡܦܠܚܚ ܠܗ ܓܘ منهج ܕܝܢ، ܓܘ مناهج ܒܘܫ متقدمة رموز ܐܚܪ̈ܢܐ ܡܦܠܚܝ ܠܗ، مثلا ܪܒܐ ܥܕܢܐ ܕܒܚܙܚ ܐܚܢܝ dy، dy ܐܟܐ ܚܘܕܐ dx ܘܐܝܬ رموز ܐܚܪ̈ܢܐ، ܒܣ ܐܚܢܝ ܕܝ ܡܦܠܚ ܠܗ ܓܘ منهج ܕܝܢ ܐܢܐ ܬܠܬܐ رموز ܝܢܐ. ܐܢܝ ܡܦܠܚ ܠܗ ܓܘ منهج ܕܝܢ ܡܥܒܪܬܐ ܥܠ ܣܪܥܒܬܐ. ܒܫܩܠܢ ܚܕ ܛܘܦܣܐ ܒܐܘܪܚܐ ܕܡܝܕܥܬܐ ܘܒܚܙܚ ܐܚܢܝ ܒܬ ܗܘܐ ܠܢ ܩܢܘܢ̈ܐ ܪܒܐ ܒܘܫ ܡܗܝܪܝ ܠܢ ܩܐ ܫܪܝܐ ܕܐܢܐ ܣܘܐܠ̈ܐ، ܒܣ ܓܪܓ ܐܘ ܡܢܕܝ ܗܪ ܝܕܥܚ ܠܗ، ܠܐ ܐܝ ܡܢܕܝ ܝܕܥܚ ܠܗ ܪܒܐ ܥܕܢܐ ܕܒܣܢܩܚ ܠܗ ܕܝܗ، ܕܥܒܕ ܠܢ مجبور ܒܣܢܩܚ ܠܗ ܐܘ ܩܢܘܢ، ܐܘ ܩܢܘܢ، ܐܘ ܩܢܘܢ ܗܘܐ ܠܒܠܢ، ܘܒܟܬܒܢ ܠܗ ܚܕ ܩܢܘܢ ܐܚܪܢܐ. ܐܢܐ قوانين ܗܘܝ ܠܒܠܢ، ܩܕ ܐܚܢܝ ܡܨܚ ܐܚܢܝ ܚܕ ܥܕܢܐ ܝܗܒܠܢ ܚܕ سؤال ܕܝܕܥܢ ܦܪܡܚ ܡܘܕܝ مطلوب ܡܢܢ ܓܘ ܕܐܘܐ موضوع. ܐܘ ܡܢܕܝ ܐܟܠ ܡܪܐ ܐܫܟܚ ܓܢܝܬܐ. ܓܒܐ ܕx ܫܘܝ ܬܪܝ. ܕܠܐ ܡܫܪܝܐ ܘܕܠܐ ܡܢܕܝ ܒܚܙܝܬܘܢ ܐܝܓܗ ܕܫܩܠܚ ܣܪܥܒܬܐ ܕܝܗ ܒܫܩܠܢ قوانين، ܦܠܛ ܠܢ ܚܕ جواب، ܒܚܕ خطوة ܦܠܛ ܠܢ جواب. ܐܝܟ ܒܚܙܝܬܘܢ ܓܪܓ ܚܕܟܡܐ خطوات ܡܦܠܚܢ ܗܠ ܕܦܠܛ ܠܢ جواب. ܐܦ ܐܝ ܕܐܟܝ. ܫܪܝܐ. ܡܢܕܝ ܩܕܡܝܐ ܟܬܒܢ قانون. ܛܠܝܒܐ ܡܢܝ ܓܢܝܬܐ، ܓܢܝܬܐ ܡܘܕܝ ܫܘܝ؟ ܓܢܝܬܐ ܫܘܝ limit delta x ܩܪܒܢܐ ܒܨܦܪ، fc ܝܬܪ delta x ܒܨܪ fc ܥܠ delta x. ܐܝܡܢ delta x ܩܪܒܢܐ ܒܨܦܪ. ܘܫܘܝ limit delta x ܩܪܒܢܐ ܒܨܦܪ. c ܝܠܗ ܝܗܒܠܗ ܠܢ ܓܘ ܕܐܘ ܫܘܐܠ ܝܠܗ ܬܪܝ. ܦܝܫܐ f ܬܪܝ ܝܬܪ delta x ܒܨܪ f ܬܪܝ ܥܠ delta x. ܘܫܘܝ limit delta x ܩܪܒܢܐ ܒܨܦܪ. ܕܐܙܚ ܓܘ ܐܬܐ ܕܝܢ، ܫܘܦ ܕܟܠ x ܡܬܒܚ c ܝܬܪ delta x. ܕܐܙܚ ܓܘ ܐܬܐ، ܫܘܦ ܕܟܠ x ܡܬܒܚ، ܗܘܠ ܚܘܪܘ، ܡܐ ܡܬܒܚ ܐܚܢܝ؟ ܬܪܝ ܝܬܪ delta x. ܦܝܫܐ ܠܢ ܬܠܬܐ ܩܘܫܬܐ ܒܨܪ ܚܡܫܐ، ܫܘܦ ܕx ܡܬܒܚ ܐܚܢܝ؟ ܬܪܝ ܝܬܪ delta x. ܐܝܐ ܫܩܠ ܠܝ ܘܫܠ ܦܝܫܐ ܒܨܪ ܐܚܪܬܐ. ܘܫܢܘ f ܬܪܝ ܕܝܗ؟ f ܬܪܝ نفس ܡܢܕܝ، ܡܬܒܢ ܬܪܝ ܩܘܫܬܐ ܒܨܪ ܚܡܫܐ، ܫܘܦ ܕܩܘܫܬܐ ܐܟܐ ܡܬܒܢ ܒܣ ܬܪܝ. ܚܕ ܥܕܢܐ ܡܬܒܠܝ ܬܪܝ ܝܬܪ delta x، ܚܕ ܥܕܢܐ ܡܬܒܠܝ ܒܣ ܬܪܝ ܫܘܦ ܕܩܘܫܬܐ. ܪܫ delta x. ܐܕܝܐ ܒܩܝܡܢ ܦܬܚܚ ܠܗ ܐܢܐ ܩܘܫܬܬ̈ܐ ܕܩܡ ܦܠܛܝ ܠܢ. ܦܬܚܢ ܠܗ ܩܘܫܬܬ̈ܐ. ܬܠܬܐ ܒܬܪܝ ܐܫܬܐ، ܝܬܪ ܬܠܬܐ delta x، ܒܨܪ ܚܡܫܐ، ܓܠܘܙܐ ܐܪܒܥܐ ܘܣܝܘܡܐ ܚܡܫܐ ܥܠ delta x. أكيد ܚܕ رقم ܚܠܛ ܠܗ، ܓܗ ܚܙܘܡܘ ܚܙܐ ܡܐ رقم ܢܫܝܐ، ܡܐ رقم، ܐܢܐ ܚܙܝܐ ܠܝ ܐܚܬܘ ܚܘܪ ܐܝܐ ܠܐ ܝܠܗ ܬܪܝ، ܟܡܐ ܝܠܗ ܐܟܐ؟ ܬܠܬܐ. ܡܐܝܟܐ ܝܕܥ ܠܝ ܓܪܓ ܦܠܛܝ ܠܝ ܐܢܐ نفس الأرقام، ܚܙܝܐ ܠܝ ܐܟܐ ܦܠܛ ܠܗ ܐܟܐ ܐܪܒܥܐ ܐܟܐ ܐܫܬܐ، ܝܕܥ ܠܝ ܐܝܬ ܚܠܛܐ ܓܘ ܕܝܗ. ܬܠܬܐ ܒܬܪܝ ܕܝܗ ܦܝܫܐ ܐܟܐ ܐܫܬܐ. ܕܝܗ ܕܘܙ ܝܠܗ. ܟܬܠܬ delta x ܡܢ ܕܝܗ، إجباري ܓܘ ܕܐܝܐ خطوة، ܟܬܠܬ delta x ܡܢ ܕܝܗ ܓܪܓ ܐܙܠ، ܓܪܓ ܦܝܫ صفر. ܚܘܪ ܣܝܘܡܐ ܚܡܫܐ ܘܓܠܘܙܐ ܚܡܫܐ. ܓܠܘܙܐ ܐܫܬܐ ܘܣܝܘܡܐ ܐܫܬܐ. ܒܣ ܐܢܝ ܕܦܝܫܐ delta x ܡܢܝܗܝ ܐܢܝ ܦܝܫܝ. ܐܝܓܗ ܚܕ ܗܘܐ، ܬܪܝ ܗܘܐ، 10 ܗܘܐ، ܟܠ ܗܘܐ delta x ܡܢ ܕܝܗ ܦܝܫܝ. ܐܘܐ ܬܠܬܐ delta x، ܐܠܬܚ delta x، ܘdelta x ܒܬ ܐܙܠܐ ܡܢ delta x، ܩܡ ܦܝܫܐ ܠܢ جواب ܕܝܢ ܕܐܘܐ سؤال ܕܝܢ ܝܠܗ ܬܠܬܐ. ܡܦܠܚ ܠܝ ܐܘܪܚܐ ܕܡܝܕܥܬܐ، ܐܘܪܚܐ ܕܫܘܠܡܐ، ܩܕ ܩܡ ܦܠܛܢ ܐܝܐ جواب ܕܝܢ. ܡܘܚܝܢܘܬܐ ܐܝܬ ܒܝܢ ܐܡܝܢܘܬܐ ܘܡܬܩܒܠܢܘܬܐ ܠܣܪܥܒܬܐ. ܩܕܡܝܐ ܟܬܒܢ ܠܗ ܚܕ ܩܢܘܢ ܐܚܪܢܐ ܕܠܐ ܢܫܚ ܠܗ. ܘܚܪܬܐ ܒܕܪܚ ܐܚܢܝ ܠܗܘ ܐܡܝܢܘܬܐ ܡܬܩܒܠܢܘܬܐ ܠܣܪܥܒܬܐ. ܚܘܪܘ. f فتحة ܓܒܐ ܕc ܡܨܢ ܟܬܒܢ ܒܗܘ شكل. Limit f x ܒܨܪ f c ܥܠ x ܒܨܪ c، ܐܝܡܢ x ܩܪܒܢ ܒc. ܐܘܐ ܘܐܘܐ ܐܟܐ ܡܐ ܦܪܩܘܬܐ ܐܝܬ ܓܘ ܕܝܗ؟ ܐܘܐ ܘܐܘܐ ܐܟܐ نفس ܡܢܕܝ ܝܠܗ. ܕܐܟܝ؟ ܐܢܐ ܩܡ ܚܕܟܐ ܕܡܓܘܒܐ ܠܝ ܐܢܐ ܐܟܐ، ܐܢ ܗܢܐ ܡܓܘܒܝܐ ܐܟܐ c f c، ܗܢܐ ܡܓܘܒܝܐ ܐܟܐ x f x، ܘܐܘܐ ܗܘ ܠܩܪܒܐ ܒܐܘܐ، ܚܙܘܡܘ ܡܐ ܒܐܡܪܐ. ܓܢܝܬܐ ܡܐ ܫܘܝ ܕܝܗ ܓܢܝܬܐ؟ ܫܘܝ Y2، Y2 FX ܒܨܪ Y1، Y1 ܝܠܗ FC، ܥܠ X ܒܨܪ C. ܐܝܡܢ ܕܝܠܗ limit ܕܝܗ، ܐܝܡܢ ܕܝܠܗ delta X ܩܪܒܐ ܒܨܦܪ، بمعنى X ܩܪܒܘܢܐ ܒC، ܐܝܡܢ ܕܝܠܗ X ܩܪܒܘܢܐ ܒC. ܦܝܫܐ ܠܢ X ܩܪܒܘܢܐ ܒC. X ܩܪܒܘܢܐ ܒC، ܐܢ ܡܫܢܢ ܠܗ ܒܪܐ ܦܝܫܐ X ܒܨܪ C ܩܪܒܘܢܐ ܒܨܦܪ. ܘܐܝܐ ܝܠܗ ܫܡܐ ܕܝܗ delta X. X2 ܒܨܪ X1 ܝܠܗ delta X، Y2 ܒܨܪ Y1 ܝܠܗ delta Y. ܕܝ ܐܝܐ delta Y ܝܠܗ ܘܐܝܐ delta X ܝܠܗ. ܐܝܐ ܝܠܗ delta X. X ܒܨܪ C، ܝܥܢܝ X ܩܪܒܘܢܐ ܒC معناه ܕܝܗ delta X ܩܪܒܘܢܐ ܒܨܦܪ. ܡܢ ܗܕܟ ܐܦ ܗܘ قانون ܗܝ ܚܕܟܡܐ ܕܢܬܐ ܒܠܟܐ ܣܢܩܐ ܗܠ ܕܝܗ ܗܘܐ ܠܒܠܢ. ܒܣ ܐܡܝܢܐܝܬ ܐܢܐ ܐܟܐ ܬܪܝ قانون ܕܟܬܝܒ ܠܝ، ܚܕ ܡܢܝܗܝ ܣܪܥܦܬܐ ܓܒܐ ܕܢܘܩܙܐ ܓܒܐ ܕC، ܘܚܕ ܡܢܝܗܝ ܣܪܥܦܬܐ ܓܒܐ ܕܟܠ ܢܘܩܙܐ ܓܒܐ ܕX. ܘܐܟܐ ܓܝ ܫܩܠ ܠܝ ܒܚܕ ܐܘܪܚܐ ܐܚܪܬܐ، ܐܦ ܗܘ ܕܘܣ ܝܠܗ نفس الجواب ونفس ܡܢܕܝ ܝܠܗ، ܣܪܥܦܬܐ ܓܒܐ ܕܢܘܩܙܐ FX ܒܨܪ FC ܥܠ X ܒܨܪ C، ܐܝܡܢ X ܩܪܒܢܐ ܒC. ܐܕܝܐ ܡܐ ܚܝܢܘܬܐ ܐܝܬܠܢ ܒܝܢ ܐܡܝܢܘܬܐ ܘܡܬܩܒܠܢܘܬܐ ܕܣܪܥܦܬܐ؟ ܚܘܪ ܐܟܐ ܟܬܒܢ ܠܗ بمختصر مفيد. ܐܢ ܝܠܗ ܐܬܐ ܡܬܩܒܠܢܬܐ ܣܪܥܦܬܐ، ܬܘܝܐ ܐܬܐ ܐܡܝܢܬܐ. ܐܢ ܝܠܗ ܐܬܐ ܐܡܝܢܬܐ ܠܐ ܝܠܗ ܫܪܛ ܬܘܝܐ ܡܬܩܒܠܢܬܐ ܣܪܥܦܬܐ. ܐܢ ܝܠܗ ܐܬܐ ܡܬܩܒܠܢܬܐ ܣܪܥܦܬܐ، حتما ܝܠܗ ܐܡܝܢܬܐ. ܐܢ ܝܠܗ ܐܡܝܢܬܐ ܠܐ ܝܠܗ ܫܪܛ، ܠܐ ܝܠܗ ܫܪܛ ܗܘܝܐ ܡܬܩܒܠܢܬܐ ܣܪܥܦܬܐ. ܝܥܢܝ ܒܠܟܐ ܕܦܠܛܐ ܗܐ ܘܒܠܟܐ ܕܦܠܛܐ ܠܐ. ܒܣ ܐܢ ܝܠܗ ܡܬܩܒܠܢܬܐ ܣܪܥܦܬܐ 100% ܝܠܗ ܐܡܝܢܬܐ. ܘܐܢ ܝܠܗ ܐܡܝܢܬܐ ܠܐ ܝܠܗ ܫܪܛ، ܒܠܟܐ ܕܦܠܛܐ ܡܬܩܒܠܢܬܐ ܣܪܥܦܬܐ، ܒܠܟܐ ܕܠܐ ܦܠܛܐ. ܐܢ ܠܐ ܗܘܝܐ ܐܡܝܢܬܐ، أكيد ܦܠܛܐ ܠܐ ܡܬܩܒܠܢܬܐ ܣܪܥܦܬܐ. ܐܢ ܠܐ ܝܠܗ ܐܡܝܢܬܐ ܠܝܬ ܣܪܥܦܬܐ ܓܒܐ ܕܝܗ، ܓܪܓ ܗܘܝܐ ܐܡܝܢܬܐ ܩܕ ܐܡܪܚ ܡܬܩܒܠܢܬܐ ܣܪܥܦܬܐ. ܒܫܩܠܚ ܚܪܝܐ ܐܝܓܗ ܕܫܩܠܚ قوانين ܕܣܪܥܦܬܐ، ܡܢܗܪܚ ܠܗ ܐܢܐ ܢܘܩܙ̈ܐ ܚܙܚ ܡܕ ܐܢܐ ܐܡܝܢܬܐ ܘܐܝܡܐ ܐܬܐ ܐܡܝܢܬܐ ܒܬ ܗܘܝܐ ܡܬܩܒܠܢܬܐ ܣܪܥܦܬܐ ܘܠܐ ܡܬܩܒܠܢܬܐ ܣܪܥܦܬܐ. ܘܪܒܐ ܕܘܪܫܐ مهم ܐܝܬܠܢ ܓܘ ܕܗܘ ܡܠܘܐܐ ܕܝܢ، ܓܘ ܕܗܘ ܦܬܐ ܩܕܡܝܬܐ. ܒܣ ܐܕܝܐ ܠܐ ܫܩܠܢܗ، ܒܫܒܩܢܗ ܗܠ ܐܝܓܗ ܕܫܩܠܢ قوانين ܕܣܪܥܦܬܐ ܘܚܪܝܐ ܒܕܪܢ ܡܚܠܢܗ ܪܒܐ ܡܢܗ ܐܢܝ ܕܝܠܗ ܠܒܠܝ ܕܝܠܗ ܐܝܬܠܢ ܬܚܡܢܬܐ ܐܒܝ ܐܝܓܗ ܕܫܩܠܚ قانون ܕܣܪܥܦܬܐ. ܒܣ ܚܕܟܡܐ ܗܘ، ܚܕܟܡܐ ܒܫܩܠܢ ܡܓܒܢ ܓܘܗ ܐܢܝ ܕܡܦܠܚܢ ܐܘܐ قانون ܓܘܗ ܕܝܗ. ܕܡܦܠܚܢ ܐܘܐ قانون ܒܫܩܠܢ، ܐܢ ܠܐ ܡܦܠܚ ܠܗ ܐܘܐ قانون ܕܝܗ ܒܫܒܩܚ ܠܗ. ܫܒܩܢ ܐܝܐ ܦܬܐ ܠܐܟܐ ܐܘܐ قانون، ܐܢ ܬܪܝ قانون ܒܫܒܩܢ ܐܟܐ، ܐܘܟܝ، ܡܢܕܝܢ̈ܐ ܫܝܦܢ ܠܐ ܝܠܗ مشكلة، ܒܣ ܐܢ ܬܪܝ قانون ܒܫܒܩܢ ܐܟܐ. ܐܘܐ ܫܝ ܒܫܝܦܢ ܠܗ ܡܦܠܚܢ ܪܒܐ، ܐܝܢܐ ܐܢܐ ܐܟܐ ܬܪܝ ܚܘܪ ܡܦܠܚܚ ܠܗ. ܐܝܬܠܢ ܚܕ ܫܘܐܠܐ. ܛܘܦܣܐ ܒܬ ܐܡܪܚ ܠܗ. ܐܢ، ܦܬܚܐ، ܐܢ F فتحة ܓܒܐ ܕX ܫܘܝ. ܐܢ F فتحة ܓܒܐ ܕC ܗܘ ܐܡܝܪ ܠܢ ܫܘܝ. Limit delta X ܩܪܒܢܐ ܒܨܦܪ. ܚܡܫܐ ܒܨܪ ܬܠܬܐ. ܚܡܫܐ ܒܨܪ ܬܠܬܐ، ܚܕ ܝܬܝܪ delta X. ܟܠܗ ܡܪܒܥܬܐ. ܐܢ ܠܐ ܝܠܗ ܡܪܒܥܬܐ ܫܝ، ܠܐ، ܠܐ ܝܠܗ ܡܪܒܥܬܐ. ܕܒܝܪܐ ܠܗ ܩܘܫܬܐ ܐܟܐ. ܚܪܐ ܠܡܝܪܐ ܒܨܪ ܬܪܝ ܥܠ delta X. ܬܪܝ، ܐܡܝܪܐ ܐܢ F فتحة C ܫܘܝ. Limit ܓܠܘܙܐ ܐܫܬܐ ܝܬܝܪ delta X. ܐܟܐ ܟܠܗ ܡܪܒܥܬܐ ܝܬܝܪ 36 ܥܠ delta X، ܐܝܡܢ delta X ܩܪܒܢ ܒ0. مطلوب ܡܘܕܝ ܓܘ ܕܐܢܐ سؤال؟ ܐܫܟܚ FX ܘܐܫܟܚ C، C ܟܡܐ ܝܠܗ ܘFX ܟܡܐ ܝܠܗ. ܓܘ ܕܐܢܐ ܬܪܝ ܫܘܐܠ̈ܐ، ܛܘܦܣܐ ܐܫܟܚ FX، ܐܢ F فتحة C ܗܕܟܐ ܘܐܦ ܐܢ فتحة C ܗܕܟܐ. ܟܠ ܚܕ ܡܢܝܗܝ ܒܥܝܚ FX ܟܡܐ ܝܠܗ. ܕܝܠܐ. ܡܫܡܘܢ ܠܟ ܫܪܓܐ. FX ܟܡܐ ܝܠܗ ܓܘ ܕܐܘܐ ܫܘܐܠܐ ܕܝܢ ܘC ܟܡܐ ܝܠܗ. C ܐܘܐ رقم ܕܝܠܗ ܡܢ delta X ܚܘܪܘ، ܕܝܠܗ رقم ܡܢ delta X، ܗܘ ܝܠܗ C. ܐܬ ܚܙܝܐ ܟܡܐ ܝܠܗ ܓܘ ܕܐܘܐ ܫܘܐܠܐ ܕܝܢ؟ C ܝܠܗ ܚܕ. C ܦܪܩ ܠܗ ܡܢ ܕܝܗ. ܨܦܝܝ، FX ܟܡܐ ܝܠܗ؟ FX ܐܟܐ ܗܘ ܗܝܒ ܠܝ رقم، ܐܢ ܗܘܝ ܐܘܐ ܐܚܢܝ ܡܚܕܘܐ ܗܝܒ ܠܢ ܐܘܐ FX ܝܠܗ، ܐܢ ܗܘܝ ܡܚܕܘܐ ܗܝܒ ܠܢ. ܠܐ ܗܝܒ ܠܢ C. ܐܟܐ ܗܘ ܗܝܒ ܠܢ C، جواب ܬܪܝ. ܬܪܝ ܠܐ ܝܠܗ FX. ܐܝܐ ܝܠܗ F، ܟܡܐ مثلا FC، F ܚܕ ܝܠܗ. ܕܝ F ܚܕ ܫܘܝ ܬܪܝ ܕܘܙ. ܒܣ ܐܢܐ ܠܐ ܒܥܝܢ F ܚܕ، ܠܐ ܠܡܝ ܠܝ F ܚܕ. ܘܠܡܝ ܛܠܝ FX. FX ܐܝܐ ܕܝܠܗ ܡܢ delta X ܘܡܢ ܕܩܫܬܐ كامل، ܫܩܘܠ ܠܗ ܡܚ ܓܢܗ ܡܨܠܝ ܠܗ. ܘܕܘܟܐ ܕܝܠܗ delta X ܘܡܢ ܕܩܫܬܐ ܕܝܗ ܟܠܗ ܡܬܘ ܫܘܦܐ ܕܝܗ X. ܝܥܢܝ ܟܡܐ ܦܝܫܐ ܚܘܪܘ؟ ܚܡܫܐ ܒܨܪ ܬܠܬܐ، ܚܕ ܝܬܝܪ delta X، ܟܠܗ ܫܘܦܐ ܕܝܗ ܡܬܘ ܐܚܢܝ X. FX ܚܡܫܐ ܒܨܪ ܬܠܬܐ X. ܕܝܗ ܐܡܪ ܗܘܐ ܠܢ ܐܚܢܝ F ܚܕ لازم ܦܠܛܐ ܬܪܝ. لأن ܐܘܐ ܓܠܘܙܐ ܕقانوني، ܠܗܘ ܠܐ ܓܠܘܙܐ F. F ܚܕ لازم ܦܠܛܐ ܬܪܝ، ܡܬܘ ܚܕ، ܚܡܫܐ ܒܨܪ ܬܠܬܐ ܦܠܛܐ ܠܢ ܬܪܝ. ܝܥܢܝ FX ܝܠܗ ܚܡܫܐ ܒܨܪ ܬܠܬܐ X ܘC ܝܠܗ ܚܕ. ܬܙܐ ܠܐܘܐ ܫܘܐܠܐ ܡܢܕܪܫ، ܫܪܓܐ. واضح، C ܫܘܝ ܐܘܐ ܝܠܗ C. ܗܘܠ، ܕܝܠܗ ܡܢ delta X. ܝܠܗ ܐܫܬܐ. ܬܙܐ FX ܟܡܐ ܝܠܗ؟ FX ܟܠܗ ܕܝܠܗ ܡܢ delta X. ܟܠ رقم ܕܝܠܗ داخل ܩܫܬܐ ܡܢ delta X ܫܘܦ ܕܝܗ ܡܬܬ X، ܐܘ ܡܬܘ ܠܝ X. ܩܡ ܡܢ ܕܩܫܬܐ ܐܝܬ ܗܘܐ ܠܝ ܓܠܘܙܐ. ܡܒܬܪ ܩܫܬܐ ܪܫ ܩܫܬܐ ܐܝܬ ܗܘܐ ܠܝ ܡܪܒܥܬܐ، ܦܝܫܐ ܓܠܘܙܐ X ܡܪܒܥܬܐ. ܝܥܢܝ ܫܘܦ ܕܝܗ ܟܠܗ، ܫܘܦ ܕܝܗ ܡܬܘ ܐܚܢܝ X، ܐܚܢܝ ܡܢ التأثيرات ܟܠܗ ܕܝܠܗ ܡܢ ܕܝܗ ܓܠܘܙܐ X ܡܪܒܥܬܐ. ܐܦ ܚܕ ܫܘܦ ܕܝܗ ܡܬܘ ܠܝ ܐܢܐ X ܦܝܫܐ ܚܡܫܐ ܒܨܪ ܬܠܬܐ X. ܚܡܫܐ ܒܨܪ ܬܠܬܐ X. ܐܝܐ ܒܨܪ ܬܪܝ ܠܝܬ ܠܗ علاقة، ܒܚܠܛܢ ܡܢ ܕܝܗ، ܘܠܐ ܕܒܝܪܐ ܠܗ ܩܫܬܐ ܦܬܝܚܐ ܩܫܬܐ ܡܬܘ ܠܢ خارج ܩܫܬܐ، لأن ܐܝ ܝܠܗ ܕقانون ܕܐܟܐ ܝܠܗ ܒܨܪ FC. ܐܝܐ ܡܘܚܙܐ ܠܢ ܓܘ ܕܐܘܐ ܛܘܦܣܐ، ܟܠ ܚܕ ܡܢܗ FC ܟܡܐ ܝܠܗ، FC ܟܡܐ ܝܠܗ، FX ܘC ܟܡܐ ܒܬ ܗܘܝܐ ܓܕ ܝܗܒܠ ܠܢ ܒܐܘܐ شكل ܫܘܐܠܐ. ܡܢܕܪܫ ܐܡܪܢ ܘܡܬܚܪܢ ܠܘܟܘܢ، ܐܝܬܠܢ ܚܕܟܡܐ ܡܥܝܪܢܘܬ̈ܐ ܘܚܕܟܡܐ ܫܘܐܠ̈ܐ ܐܢܢܩܝ̈ܐ ܓܘ ܕܗܘ ܡܠܘܐܐ ܕܝܢ، ܒܕܪܢ ܐܠܝܗܝ ܐܚܪܝܐ ܐܝܡܢ ܫܩܠܢ قوانين ܣܪܥܦܬܐ، بالأخص ܐܝܬܠܢ ܒܚܙܝܐ ܐܢܐ ܓܘ ܕܘܪܫܐ، ܫܘܐܠܐ ܕ22 ܘ23 ܬܪܝ ܕܡܝܐ ܘܕܩܕܡ ܡܢܗ 18 ܗܠ 21 ܐܝܬܠܢ ܡܢܗܪܬܐ ܓܒܝ ܣܘܐܠ 32. ܒܚܙܝܬܘܢ أسئلة مهمة ܐܟܐ. ܐܢܐ ܡܓܘܒܝ ܠܝ ܐܢܐ ܬܪܝ ܫܘܐܠ̈ܐ، ܐܦ ܐܢܐ ܓܝ ܓܘ ܟܬܒܐ ܝܠܗ ܫܘܐܠ ܕ27 ܘ28، ܐܢܐ ܬܪܝ ܩܡ ܫܩܠܢ ܩܡ ܘܢܐ ܛܘܦܣܐ. ܐܢܐ ܬܪܝ. ܐܕܝܐ ܒܫܩܠܚ ܚܕܟܡܐ ܡܫܪܢ، ܒܫܩܠܚ ܚܕܟܡܐ ܩܢܘܢ̈ܐ ܐܢܢܩܝ̈ܐ، ܩܢܘܢܐ ܕܣܪܥܦܬܐ. ܘܡܢ ܒܬܪ ܫܩܠܢ ܩܢܘܢܐ ܕܣܪܥܦܬܐ ܡܚܠܚ أسئلة ܕܗܘ، ܡܕܪܚ ܚܕܟܡܐ، ܡܓܒܢ ܚܕܟܡܐ ܫܘܐܠ ܡܢ موضوع ܩܕܡܝܐ ܐܝܬܠܢ ܡܚܠܠ ܠܗ، ܐܝܬܠܢ ܡܫܪܝ ܠܗ. ܒܫܩܠܚ ܚܕ ܙܡܐ ܐܝܬܠܢ ܐܢܢܩܝܐ ܓܘ ܕܗܘ موضوع ܒܫܩܠܚ ܠܗ. ܒܥܝܢ ܡܬܚܪܢ ܟܠܗ ܝܠܘܦܢ ܥܕܢܐ ܟܪܝܬܐ ܝܠܗ، ܠܐ ܝܘܢ ܡܨܝܐ ܫܩܠܐ ܟܠ ܚܕ ܡܢܕܝ بالتفاصيل، ܒܣ ܚܕܟܡܐ ܡܢܕܝܢ̈ܐ أساسية، لأنه ܥܕܢܐ ܟܪܝܬܐ ܝܠܗ ܩܕ ܓܪܓ ܚܕ ܥܕܢܐ ܩܘܪܒܐ ܦܪܩܚ ܡܢ ܕܐܘܐ ܡܠܘܐܐ ܟܠܗ. ܡܢ ܗܕܐ ܥܕܢܐ ܟܪܝܬܐ ܝܠܗ، ܡܢ ܒܝܬܐ ܟܡܐ ܕܡܨܢ ܡܢ ܒܝܬܐ اختصارات ܓܘ ܕܝܗ، ܡܠܝܘܙ ܓܘ ܕܝܗ. ܬܠܬܐ، ܬܪܝ، ܩܢܘܢ̈ܐ ܕܣܪܥܦܬܐ. ܚܘܪ، ܩܢܘܢ ܩܕܡܝܐ. ܡܢ ܣܪܥܦܬܐ ܕܐܬܐ ܣܚܝܐ ܩܐ ܡܢ ܒܫܪܚ. ܚܪܝܐ ܒܫܩܠܚ ܕܝܠܢܝܐ، ܚܪܝܐ ܒܫܩܠܚ ܐܢܐ sine ܘcosine ܘtan ܘex ܘln x ܘܐܢܝ. ܩܕܡܝܐ ܐܬܐ ܣܚܝܐ. ܐܬܐ ܣܬܝܬܐ fx ܐܝܓܗ ܕܗܘܝܐ k ܡܢܝܢܐ ܣܬܝܬܐ، رأسا f فتحة x ܦܝܫܐ ܠܢ صفر. k c ܠܐ ܝܠܗ مشكلة. ܐܚܢܝ ܒܣ ܓܘ ܡܪܢܘܬܐ ܡܦܠܚܐ ܝܬܝܪ c، ܐܚܢܝ ܠܐ c، عادي، ܠܝܬ ܦܪܩܘܬܐ. k ܡܢܝܢܐ ܣܬܝܬܐ، c ܡܢܝܢܐ ܣܬܝܬܐ، ܡܐ ܬܚܪܢ c، ܟܕ c ܐܘܐ ܝܠܗ ܡܢܝܢܐ ܣܬܝܬܐ. ܐܝ ܡܢܝܢܐ ܣܬܝܬܐ ܫܩܠܐ ܠܗ ܣܪܥܬܐ ܕܝܠܗ صفر. ܬܪܝ، fx ܫܘܝ x ܐܣܐ ܕn. x ܐܣܐ ܕn. ܫܩܠܢ ܣܪܥܦܬܐ ܕܝܗ. ܦܝܫܐ ܠܢ n x ܐܣܐ ܕn ܒܨܪ ܚܕ. n x ܐܣܐ ܕn ܒܨܪ ܚܕ. ܐܘܐ قانون ܬܪܝ. قانون ܬܠܬܐ. ܝܥܢܝ مثلا ܩܡ ܫܩܠܢ ܡܚܪܙܢ قوانين ܟܠܝܗܝ. مثلا ܐܝܟ fx ܗܘܐ x ܐܣܐ ܕܐܡܪܚ ܫܒܥܐ. ܣܪܥܦܬܐ ܕܝܗ ܦܠܛ ܫܒܥܐ، x ܐܣܐ ܕܫܒܥܐ ܒܨܪ ܚܕ، ܦܠܛܐ ܠܝ ܐܫܬܐ. fx ܫܘܝ x ܐܣܐ ܕܓܠܘܙܐ ܬܠܬܐ. ܐܝܓܗ ܫܩܠܢ ܣܪܥܦܬܐ ܕܝܗ، ܦܠܛܢ ܩܕܡܝܐ ܚܕ ܝܠܗ ܓܠܘܙܐ ܬܠܬܐ، x ܓܠܘܙܐ ܬܠܬܐ ܒܨܪ ܚܕ، ܦܠܛܐ ܠܝ ܓܠܘܙܐ ܐܪܒܥܐ. قانون fx ܫܘܝ x ܒܓܢܗ. ܐܝܓܗ ܫܩܠܢ ܣܪܥܦܬܐ ܕܝܗ، ܦܝܫܐ ܠܢ ܚܘܪܘ ܚܕ، x ܐܣܐ ܕ، ܚܘܪܘ ܚܕ، x ܐܣܐ ܕܚܕ ܒܨܪ ܚܕ ܦܠܛܐ ܠܝ صفر. ܘܦܠܛܐ ܠܢ ܚܕ، x ܐܣܐ ܕصفر ܝܠܗ ܚܕ، ܘܦܠܛܐ جواب ܕܝܗ ܚܕ. ܝܥܢܝ ܡܨܢ ܐܡܪܢ دائما ܘܐܡܝܢܐܝܬ، ܐܢ ܐܝܐ ܗܘܝܐ x ܣܪܥܦܬܐ ܕܝܗ ܦܠܛܐ ܠܢ ܚܕ. ܟܠ ܥܕܢܐ ܣܪܥܦܬܐ ܕܝܢ ܦܠܛܐ ܚܕ. ܐܝܓܗ ܕܗܘܝܐ x. قانون ܬܠܬܐ، fx ܫܘܝ c gx. ܐܝܓܗ ܫܩܠܢ ܣܪܥܦܬܐ ܕܝܗ، c ܗܪ ܒܨܠܝܐ. ܘܫܩܠܢ ܣܪܥܦܬܐ ܕg. ܡܢ ܐܢܐ k ܒܫ ܡܦܠܚܢ. ܫܩܠܢ k، ܫܩܠܢ c، ܐܢܐ k ܒܫ ܡܦܠܚܢ. ܕܐ ܗܘܝܐ k ܟܡܢܝܢܐ ܣܬܝܬܐ. قانون ܬܠܬܐ. قانون ܕܐܪܒܥܐ ܝܠܗ قانون ܕܥܘܦܦܐ. ܠܐ، ܕܟܘܢܫܐ ܘܒܘܨܪܐ. ܟܘܢܫܐ. fx ܫܘܝ hx ܝܬܝܪ ܐܘ ܒܨܪ gx. ܐܝܓܗ ܫܩܠܢ ܣܪܥܦܬܐ ܕܝܗ، ܫܩܠܢ ܣܪܥܦܬܐ ܕhx ܝܬܝܪ ܐܘ ܒܨܪ ܣܪܥܦܬܐ ܕgx. ܚܫܒܢ ܐܝܟ ܚܕ سؤال ܙܥܘܪܐ ܩܡ ܫܩܠܚ ܗܘܐ ܠܗ ܩܡ ܚܕܟܡܐ fx ܐܡܪ ܗܘܐ ܠܢ ܒܠܟܐ 3x ܒܨܪ 5 ܘܚܕ ܡܢܕܝ ܕܫܩܠ ܠܢ ܓܢܝܬܐ ܕܝܗ. ܐܝܓܗ ܫܩܠܢ ܣܪܥܦܬܐ ܕܝܗ، ܐܢ ܬܚܪܝܬܘܢ ܟܡܐ خطوات ܩܡ ܥܒܕܢ ܦܠܛܐ جواب ܕܝܢ ܬܠܬܐ. ܐܟܐ ܒܚܕ خطوة ܚܘܪܘ. 3x، ܬܠܬܐ ܣܪܥܦܬܐ ܕx ܝܠܗ ܚܕ، ܒܨܪ ܣܪܥܦܬܐ ܕܚܡܫܐ ܝܠܗ صفر، ܟܠ ܡܢܝܢܐ ܣܬܝܬܐ ܝܠܗ صفر. ܐܝܢܐ ܦܠܛ ܠܗ جواب ܕܝܢ ܝܠܗ ܬܠܬܐ. ܣܪܥܦܬܐ ܦܠܛ ܠܗ ܬܠܬܐ. قانون ܕܚܡܫܐ. قانون ܕܥܘܦܦܐ ܝܠܗ. قانون ܕܥܘܦܦܐ، fx ܐܝܓܗ ܕܗܘܐ ܠܢ ܐܚܢܝ hx ܒܬ gx. ܐܝܓܗ ܫܩܠܢ ܣܪܥܦܬܐ ܕܝܗ، ܡܦܠܚܚ قانون ܕܥܘܦܦܐ. قانون ܕܥܘܦܦܐ ܒܐܡܪܐ ܝܠܗ ܫܩܠܢ ܚܕ ܡܢܝܗܝ ܣܪܥܦܬܐ ܕܗܘ ܐܚܪܢܐ، ܝܬܝܪ ܗܘ ܐܚܪܢܐ ܒܬ ܣܪܥܦܬܐ ܕܗܘ ܐܚܪܢܐ. ܝܥܢܝ، ܘܩܕܡܝܐ ܒܬ ܣܪܥܦܬܐ ܕܗܘ ܬܪܝܢܐ، ܐܘ ܝܬܝܪ ܬܪܝܢܐ ܒܬ ܣܪܥܦܬܐ ܕܗܘ ܩܕܡܝܐ، ܐܘ بالعكس. ܘܣܪܥܦܬܐ ܕܗܘ ܩܕܡܝܐ ܒܬ ܕܗܘ ܬܪܝܢܐ، ܝܬܝܪ ܗܘ ܬܪܝܢܐ ܒܬ ܣܪܥܦܬܐ ܕܗܘ ܬܪܝܢܐ ܒܬ ܩܕܡܝܐ. ܐܝܓܗ ܕܠܐ ܓܠܛܚ ܠܗ، ܘܐܢܐ دائما ܡܫܪܢ hx ܒܬ ܣܪܥܦܬܐ ܕg فتحة x، ܝܬܝܪ ܣܪܥܦܬܐ ܕܩܕܡܝܐ، ܐܢ ܗܘ ܬܪܝܢܐ ܒܬ ܣܪܥܦܬܐ ܕܗܘ ܩܕܡܝܐ عادي. ܬܪܝܢܐ ܡܨܠܢܐ ܒܬ ܣܪܥܦܬܐ ܕܗܘ ܩܕܡܝܐ. ܝܥܢܝ ܕܐܟܝ ܩܡ ܩܪܢ ܐܢܐ، ܘܩܕܡܝܐ ܒܬ ܣܪܥܦܬܐ ܕܗܘ ܬܪܝܢܐ، ܝܬܝܪ ܗܘ ܬܪܝܢܐ ܒܬ ܣܪܥܦܬܐ ܕܗܘ ܩܕܡܝܐ. مثلا ܐܝܟ ܚܕ مثال ܙܥܘܪܐ ܛܠܐ ܕܗܘ ܩܐ ܕܗܘ، fx ܐܝܓܗ ܕܗܘܐ ܠܢ ܐܚܢܝ ܦܠܛ ܥܘܦܦܐ ܬܪܝ ܐܬܐ، 5x ܡܪܒܥܬܐ ܒܨܪ 7x ܝܬܝܪ ܬܪܝ ܒܬ 4x ܡܩܦܙܬܐ ܒܨܪ ܬܠܬܐ. ܐܕܝܐ ܒܥܝܚ ܫܩܠܚ ܣܪܥܦܬܐ ܕܝܗ. ܒܬ ܝܠܗ ܡܢ ܒܝܢܝܗܝ ܘܩܕܡܝܐ ܒܨܠܐ. 5x ܡܪܒܥܬܐ ܒܨܪ 7x ܝܬܝܪ ܬܪܝ ܒܬ ܣܪܥܦܬܐ ܕܕܐܘܐ. ܣܪܥܦܬܐ ܕܕܐܘܐ. ܬܠܬܐ ܒܬ ܐܪܒܥܐ ܝܠܗ 12، x ܡܢܩܨ ܚܕ ܝܠܗ ܕܝܗ ܚܕ ܦܝܫܐ ܬܪܝ، ܒܬ ܓܠܘܙܐ ܬܠܬܐ ܝܠܗ 0 ܨܪܦܬܐ ܕܝܗ. ܝܬܝܪ ܐܕܝܐ ܘܩܕܡܝܐ ܒܨܪܦܬܐ ܕܬܪܝܢܐ، ܝܬܝܪ ܘܬܪܝܢܐ، ܐܪܒܥܐ x ܡܩܦܙܬܐ ܒܨܪ ܬܠܬܐ ܒܨܠܝܐ، ܒܬ ܨܪܦܬܐ ܕܐܘܐ ܩܕܡܝܐ، 10، ܬܪܝ ܒܬ ܚܡܫܐ، 10 x ܐܣܬ ܚܕ، ܦܝܫܐ 10 x، ܒܨܪ ܫܒܥܐ ܒܬ ܚܕ ܦܝܫܐ ܫܒܥܐ. ܐܕܢ ܒܨܪ ܫܒܥܐ، ܐܚܪܝܬܐ ܦܠܛܐ ܠܢ 0 ܡܢܝܢܐ ܣܬܝܬܐ. ܠܐ ܡܟܡܠܢ ܗܢܝܐ، ܒܣ ܐܢܐ ܡܕܟܘܪ ܠܝ ܐܘܪܚܐ ܕܩܢܘܢܐ ܕܝܢ ܕܐܟܝ ܝܠܗ ܩܢܘܢܐ ܕܚܡܫܐ. ܩܢܘܢܐ ܕܐܫܬܐ ܝܠܗ ܩܢܘܢܐ ܦܠܝܓܘܬܐ. ܩܢܘܢܐ ܕܦܠܝܓܘܬܐ ܡܐ ܒܐܡܪܐ؟ ܒܐܡܪܐ f x ܐܝܓܗ ܕܗܘܐ ܠܢ ܐܚܢܝ h x ܥܠ g x. ܐܝܓܗ ܫܩܠܐ ܣܪܥܦܬܐ ܕܝܢ ܦܠܛ ܬܚܬܝܐ، ܡܫܪܩ ܬܚܬܝܐ، ܒܬ ܣܪܥܦܬܐ ܕܥܠܝܐ، ܒܨܪ ܥܠܝܐ، ܒܬ ܣܪܥܦܬܐ ܕܬܚܬܝܐ، ܪܫ ܬܚܬܝܐ، ܟܠܗ ܡܪܒܥܐ. ܐܝܟ f x ܐܝܓܗ ܕܗܘܐ ܠܢ ܐܚܢܝ، ܐܢ ܗܘܐ ܠܢ ܚܕ ܓܘ ܟܬܒܐ ܒܫܩܠܐ ܚܕ ܛܘܦܣܐ ܒܘܫ ܨܦܝܝ، ܡܬܠܐ ܡܢ ܐܟ ܡܢ ܫܩܠ ܡܢ ܟܣ ܓܢܝ، ܐܢ ܠܐ ܗܘܐ ܠܢ ܓܝܒ ܫܩܠ ܡܢ ܟܣ ܓܢܝ ܟܠ ܪܩܡ ܕܗܘܐ ܠܢ ܚܕ ܚܡܫܐ x ܒܨܪ ܬܪܝ ܪܫ x ܡܪܒܥܬܐ ܝܬܝܪ ܚܕ. ܚܡܫܐ x ܒܨܪ ܬܪܝ ܪܫ x ܡܪܒܥܬܐ ܝܬܝܪ ܚܕ ܒܨܪ ܚܕ، ܠܐ ܝܠܗ مشكلة. ܫܩܠܐ ܣܪܥܦܬܐ ܕܝܗ مباشر ܚܘܪܘ، ܣܪܥܦܬܐ ܬܚܬܝܐ ܒܬ ܣܪܥܦܬܐ ܕܥܠܝܐ، ܬܚܬܝܐ ܒܬ ܣܪܥܦܬܐ ܕܥܠܝܐ، ܚܡܫܐ ܚܕ ܒܨܪ 0، ܝܥܢܝ ܦܝܫܐ ܠܝ ܚܡܫܐ. ܒܨܪ ܥܠܝܐ ܚܡܫܐ x ܒܨܪ ܬܪܝ ܒܬ ܣܪܥܦܬܐ ܕܬܚܬܝܐ ܝܠܗ ܬܪܝ x ܪܫ ܬܚܬܝܐ ܡܪܒܥܬܐ، ܟܠܗ ܡܪܒܥܬܐ. ܡܦܠܚ ܠܝ ܩܢܘܢܐ ܕܐܫܬܐ. ܩܢܘܢܐ ܐܚܪܝܐ ܡܢ ܕܐܢܐ ܩܢܘܢ̈ܐ ܡܢ ܕܐܝ ܫܫܠܬܐ ܝܠܗ ܩܢܘܢܐ ܕܫܒܥܐ ܡܢ ܐܢܐ ܕܐܬܐ ܣܚܝܐ. ܒܐܡܪܐ ܝܠܗ ܩܢܘܢܐ ܕܫܒܥܐ، ܐܝܓܗ ܕܗܘܐ ܠܢ f x ܗܘܝܐ g x ܟܠܗ ܡܪܡܬܐ ܠܚܝܠܐ n، ܐܝܓܗ ܫܩܠܢ ܣܪܥܦܬܐ ܕܝܗ ܟܠܗ ܩܘܫܬܐ ܡܪܡܬܐ ܠܚܝܠܐ، ܘܚܪܒ ܟܬܒܢ ܠܗ ܒܚܕ شكل ܐܚܪܢܐ ܓܝ ܒܠܟܐ ܣܢܩܚ ܠܗ ܕܝܗ ܦܝܫܐ ܠܢ n، ܐܬܐ ܕܝܢ g x ܒܨܠܝܐ ܡܢܩܨܬܐ ܠܚܝܠܐ ܒܨܪ ܚܕ، ܒܣܪܥܦܬܐ ܕداخل ܩܘܫܬܐ ܕܝܠܗ g فتحة x. ܡܚ ܐܝܟ ܐܝܬܠܢ ܐܚܢܝ f x ܗܘܐ ܠܢ مثلا ܬܠܬܐ x ܡܪܒܥܬܐ ܒܨܪ ܚܡܫܐ x ܝܬܝܪ ܬܪܝ ܟܠܗ ܡܪܡܬܐ ܠܚܝܠܐ 10. ܐܝܓܗ ܫܩܠܢ ܣܪܥܦܬܐ ܕܝܗ، ܩܕܡܝܐ ܚܝܠܐ ܒܨܠܝܐ ܚܘܪܘ 10. ܐܚܪܝܐ ܐܝ ܩܘܫܬܐ ܒܨܠܝܐ ܟܠܗ ܡܪܡܬܐ ܠܚܝܠܐ ܬܫܥܐ. ܒܬ ܣܪܥܦܬܐ ܕداخل ܩܘܫܬܐ، ܐܦ ܐܝ ܦܝܫܐ ܐܫܬܐ x ܒܨܪ ܚܡܫܐ. ܐܕܝܐ ܒܣ ترتيب ܒܟܬܒܚ ܠܗ ܩܕܡܝܐ ܐܘ ܚܘ ܦܪܩܐ نتيجة ܕܝܗ. ܐܝܐ بالنسبة ܠܣܪܥܦܬܐ ܕܩܢܘܢܐ ܕܫܒܥܐ، ܐܢܐ ܩܢܘܢ̈ܐ ܓܘܢܝ̈ܐ ܕܣܪܥܦܬܐ. ܒܚܝܠܐ ܕܐܠܗܐ ܒܕܪܣܐ ܕܐܬܐ ܡܬܡܡܚ ܠܗ ܐܢܐ قوانين ܘܒܫܩܠܚ ܚܕ ܓܡܐ ܛܘܦܣܐ ܐܠܝܗܝ ܕܚܬܡܚ ܠܡܠܘܐܢ.